ၸႅတ်ႈတြႃး မိူဝ်ႈပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ လိူၼ်ၸဵင်လွင်ႈ 8 ၶမ်ႈ၊ ပီၶရိတ်ႉ ဝၼ်းထီႉ 23 လိူၼ်တီႇသႅမ်ႇပႃႇ ပီ 2024 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝၢၼ်ႈပူင်းလဝ်း ဝဵင်းတူၼ်ႈတီး မိူင်းတႆးပွတ်းၸၢၼ်း။ မၼ်းတေႁတ်းဢႃႈၼေႃႈ၊ မၼ်းတေႁတ်း။ မၼ်းထမ်းၼႆႉ မၼ်းသုင်ၼေႃႈ၊ ဢမ်ႇပႆႇယွမ်းႁပ်ႉမၼ်း။ ႁၼ်ယူႇ ႁူႉယူႇ ဢမ်ႇပႆႇႁပ်ႉမၼ်း။ ပေႃးႁပ်ႉယဝ်ႉၵေႃႈ ႁတ်းႁတ်းၼႆၵေႃႈ ဝၢင်း။ မၼ်းတေႁပ်ႉလႆႈ တၢင်ႇလွင်ႈၼေႃႈ။ ၸဝ်ႈၵုသလ ပဵၼ်ႁိုဝ်ၶႃႈ၊ ပဵၼ်ၸိုဝ်ႈပွင်ႇၸႂ် ၸိုဝ်ႈပွင်ႇ ၵုသလ ပဵၼ်ၸိုဝ်ႈပွင်ႇ။ ပေႃးဝႃႈ မိူၼ်ၼႆ ယၢင်ႇၸဵပ်းၵေႃႈ တၢင်းၼၼ်ႉလႄႈ မၼ်းၸဵပ်းတီႈတွင်ႉ ၸဵပ်းတီႈတွင်ႉ ၵေႃႈပဵၼ်မႃး မၼ်းၸဵပ်းတူဝ် မၼ်းတူၺ်းၼၼ်ႉၼႆႉ ဝႃႈမၼ်းၵေႃႈတေ ၼႆႉ ၸဵပ်း မၼ်းၶိုၼ်းမႃးပဵၼ်တီႈၼႆႈ မၼ်းၸဵပ်းဝႃႈ မၼ်းႁၢႆၵႂႃႇ မၼ်းမႃးၸဵပ်းတီႈဢႅဝ်ၼႆႉ ၼၼ်ႉတႄႉ မၼ်းၶၢတ်ႇယဝ်ႉ။ တႄႉဝႃႈ ၼမ်ႉတႃၵေႃႈၼႆ မၼ်းႁၢႆ ယၢင်ႇႁႂ်ႈပဵၼ်ၼႆ ၼႃႈယင်းၵေႃႈပဵၼ်ပွင်ႇဢႃႈ။ ယဝ်ႉၵေႃႈ ၶိုၼ်းတူၺ်းၸိုင် ႁိုဝ်ၵေႃႈမၼ်း ယဝ်ႉၵေႃႈ တွၼ်ႈၼၼ်ႉ ယၢင်ႇမၼ်းပႄႉ မၼ်းၶၢတ်ႇလႄႈ ၶၢတ်ႇလႄႈ မၼ်းၶႂ်ႈတူင်ႉၶႂ်ႈၼိုင် ၵေႃႈ ၵႃႈပႄႉၵေႃႈ ၼိုင်မႃးဢိတ်း ၼိုင်မႃးဢိတ်းၵေႃႈ မၼ်းႁၢႆ တွၼ်ႈၵေႃႈယွၼ်ႉၶႃႈ။ ၵေႃႈၸဵပ်းဢႃႈၼေႃႈ။ ဢေႃႈ ၸဵပ်း။ လဵဝ်လႄႈ ၸဵပ်းဢႃႈ။ မၼ်းပဵၼ်တြႃးၼၼ်ႉၼႃႇၸဝ်ႈ။ ပေႃးမၼ်းပဵၼ်ဢႅဝ်ၸဵပ်းတႄႉ ၸဝ်ႈႁဝ်းပေႃးမႃးလႄႈ ယင်းလူဝ်ႇၸဵပ်းဢႃႈ။ ၸဝ်ႈႁဝ်းယင်းဢဝ်လူဝ်ႇၸဵပ်းဢႃႈ။ ပေႃးႁဝ်းၼင်ႈ ပေႃးဝႃႈမၼ်းၸဵပ်းၼႆၵေႃႈ ဢႅဝ်ၸဵပ်း ဢႅဝ်မီး ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ ဝူၼ်ႉ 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 သမ်ႉဢဝ်သမ်ႉထႅင်ႈ ၼမ်ဢဝ်ၼမ်ထႅင်ႈ သမ်ႉဢဝ်သမ်ႉထႅင်ႈ ၼမ်ဢဝ်ၼမ်ထႅင်ႈ ၸိူင်ႉၼႆ ၵေႃႈယဝ်ႉ မၼ်းတေမိူၼ်တွင်ႉၸဝ်ႈႁဝ်းၶိုၼ်း မၼ်းတေႁၢႆ ယၢႆႈပႅတ်ႈ ယၢႆႈပႅတ်ႈ ၸိူင်ႉၼၼ်။ ပွင်ႇဢၼ်တြႃးမၼ်းသူင်ႇတီႈဢႅဝ်ၼၼ်ႉၼေႃႈ။ ဢႅဝ်မီး ဢႅဝ်ၸဵပ်း ဢႅဝ်မီး။ ဢႅဝ်မီး ဢၼတ်ႉတ။ ဢႅဝ်ၼႆႉ မၼ်းပဵၼ်ဢၵျွင်းတုၵ်ႉၶလူး၊ ၸဵပ်းၼႆႉ မၼ်းပဵၼ်ဢၵျူဝ်းတုၵ်ႉၶၼႃႇ။ ဢၵျွင်းသုၶမႃး မီးဢႅဝ် ဢၼတ်ႉတ။ ၸဵပ်းၼႆႉၵေႃႈ မီး ဢၼတ်ႉတ။ ဢႅဝ်မီးၼႂ်းၸဵပ်း ၸဵပ်းမီးၼႂ်းဢႅဝ် ဢႅဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ဢႅဝ်ၼႆႉ မၼ်းပၼ်ႇယူႇတီႈၼၼ်ႈတိၵ်းတိၵ်းဢႃႈ။ ဢၼ်ၼႆႉ ပေႃးပၼ်ႇဢဝ်တီႈၼၼ်ႈၵေႃႈ ၼိုင်ပၼ် ၶၢႆႉပၼ်ဢိတ်းၼႃႇ ယိင်ႈၼိုင်ယိင်ႈၸဵပ်းဢႃႈၸဝ်ႈ မၼ်းဢမ်ႇႁၢႆ။ ပေႃးတူၺ်း တင်ႈၸႂ်တူၺ်းမၼ်း ပႃးၸႂ်ပႃးၶေႃးတူၺ်းမၼ်းလီလီ။ မၢင်ပွၵ်ႈၵေႃႈ ယႃႇပေၵႂႃႇၸမ်မၼ်းပူၼ်ႉ၊ မၢင်ပွၵ်ႈၵေႃႈ ယႃႇပေပၢႆႈပူၼ်ႉ ယူႇၵၢင်ၵၢင်ၼၼ်ႉၼႃႇ။ ဢႃႇယုႁဝ်းၼႆႉ မၼ်းယူႇၼႂ်းမၸ်ႉၸျိမ ၵၢင်ၵၢင်။ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ၼင်ႇႁိုဝ်တေၽၢၼ်ႇလႆႈၼႃႇ။ ဝႃႈ ၵူႈၵေႃႉၼႆႉ ပေႃးဝႃႈပဵၼ်တၢင်ႇတီႈတၢင်ႇၼၼ်ႉၼႆႉ ဝႃႈ တၢင်းၼႆႉ ႁႅင်းၽုင်ႉၽူႈၼႆႉၵေႃႈ ၵေႃႈလႆႈယဝ်ႉၵေႃႈ ၵူၼ်းၶႂ်ႈပဵၼ်ၵေႃႉလွၵ်းၽၵ်းၵႂႃႇမႃးၼႆႉၵေႃႈ ဢဝ်ၵႂႃႇဢဝ် ဢၼ်ထၢင်ႇသဵပ်ႇတႄႉတႄႉၼႆႉ ပဵၼ် ၼွၼ်ၶဝ် ဢၼ်ၶၢမ်ႇပူၼ်ႉၵေႃႈ ဢၼ်ပဵၼ်ၼွၼ် ၵေႃႈ မၼ်းတူၺ်းတူဝ်တႄႉ ၵေႃႈၼၼ်ႉလႄႈ တေလႆႈဢမ်ႇၸူၵ်း ၶၢမ်ႇၼၼ်ႉတႄႉ ၼႃႇၶႃႈလႄႈ ၼွၼ်ၵေႃႈၵိၼ်တူဝ်တႄႉ ၼၼ်ႉလႄႈ မၼ်းပႄႉလီ ၵေႃႈ ဢၼ်ဢႅဝ်ႇၸဵပ်းၼၼ်ႉၵေႃႈ ဢဝ်ဢသုၽၵေႃႈဢမ်ႇလႆႈ ဢႃႇယႃႇၼုပတ်ႉသၼႃႇၵေႃႈဢမ်ႇလႆႈ ပေႃးတႃႇၼႆႉ ပေႃးဝႃႈဢဝ်ၸိူင်ႉၼၼ်ၵေႃႈ မၼ်းၸႂ်ၼၼ်ႉ မၼ်းၵေႃႈၸပ်းလီ မၼ်းၼႃႇ ပေႃးဝႃႈၶဝ်ပိုတ်ႇဢွၵ်ႇလႆႈ ၶဝ်ဝႃႈၸိူင်ႉၼၼ် မၢင်ပွၵ်ႈၼႆႉ မၼ်းၵႂႃႇၸပ်းၵၼ်ၼႆ ပေႃးၸပ်းၵၼ်ၼၼ်ႉ ၸဵပ်းၼၼ်ႉ ဢဝ်ႁၢႆပႆၸိူင်ႉၼၼ်ၶဝ် ပေႃးဝႃႈဢၼ်ၶဝ်ပဵၼ်ဝႃႈၼႃႇ ဢႅဝ်ႇၼၼ်ႉၼႃႇ မၼ်းပဵၼ်မၢႆ ၶႂ်ႈႁဵတ်းၸိူင်ႉၼၼ်ၵေႃႈႁဵတ်း မၼ်းၸဝ်ႈၵေႃႈ မႃးတၵ်း ဢၼ်တူဝ်ဝူၼ်ႉ ဢၼ်ႁူႉၼႆႉ ဝိၺ်ႇၺၢၼ်ႇ မၼ်းၵေႃႈဢမ်ႇလႆႈ ဝိၺ်ႇၺၢၼ်ႇ ဢၼ်ၸဵဝ်းၼႆႉ ပဵၼ်ဝေႇတၼႃႇ ဝေႇတၼႃႇၼႆႉၼႆႉ ၵေႃႈပဵၼ် ယဝ်ႉထၢတ်ႈမၼ်းပဵၼ်ၵေႃႈၼႆႉၼႆႉ ႁဵတ်းႁဵတ်းၵူၼ်းၵူၼ်း ဢမ်ႇလႆႈ ၸဝ်ႈၼႆႉ မၼ်းၸဝ်ႈၵဝ်ႇ ၸဝ်ႈၵဝ်ႇၵေႃႈဢမ်ႇလႆႈ ၵႆႉၸိုင်ၵေႃႈ ၵႂႃႇၵႂႃႇမႃးမႃး မၼ်းၸဵပ်း ပီၼႆႉယဝ်ႉ 2 ပီၼႃႇ ပီၼႆႉၵေႃႈၼႆ 2 ပီ။ မၼ်းပဵၼ်သၺ်ႇၺႃႇၼၶၼ်ႇထႃႇၼၼ်ႉၸဝ်ႈ သၺ်ႇၺႃႇၼၶၼ်ႇထႃႇ ပိတုၵ်ႉၶၼၼ်ႉၼႃႇ။ မၼ်းၶၼ်ႇထႃႇၵေႃႈၼႆႉ ၼိုင်ႈ တုၵ်ႉၶဢိတ်းၵေႃႈ ဢမ်ႇႁၢႆ၊ တူင်းၵေႃႈ ဢမ်ႇႁၢႆ၊ သုတ်းၵၢင်ၼႃႈဢိတ်းၵေႃႈ ၸင်ႇသုတ်းတူဝ်ဢိတ်းၼိုင်ႈလႆႈ။ ၼႆႉၵေႃႈ ဝႃႈမၢင်ပွၵ်ႈၼႆႉ ၵူႈဝၼ်း ၵူႈဝၼ်းၼႆႉ ပေႃးၸဵပ်းႁႅင်းၼႆၵေႃႈ ပေႃးယုၵ်ႉၵႂႃႇဢိတ်းၵေႃႈ ၼႃႇ လူမ်းပဝ်ႇမႃးၸိူင်ႉၼႆ မၼ်းၵေႃႈ ၶႅၼ်းမႃး ပေႃးမၼ်းႁၼ်ၶိုၼ်းၼီၵႂႃႇၸိူင်ႉၼၼ်ၵေႃႈ ၼၼ်ႉမၼ်းႁၢႆ။ ယင်းဢမ်ႇထိုင်ၸႂ်တၢႆၵိူတ်ႇမိူဝ်ႈ။ ဢေႃႈ မၼ်းယင်း တူဝ်မၼ်းတိုၵ်ႉႁဵတ်းၵၢၼ်ယူႇၼၼ်ႉ မၼ်းယင်းဢမ်ႇပႆႇသူင်ႇၸႂ်တႄႉတႄႉလႄႈၼၼ်ႉ။ တႄႉတႄႉ မၼ်းႁႂ်ႈႁဝ်းၶၢမ်ႇၵၼ်ၼႃႇ။ မၼ်းမီးသွင်ပိူင်ၼႃႇ။ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉၼၼ်ႉၼႃႇ။ ပေႃးႁဝ်းတူၺ်း တူၺ်း တူၺ်း တူၺ်းတိၵ်းတိၵ်း ႁဝ်းလူဝ်ႇၶၢမ်ႇၵႄႈ။ မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းဢႃႈ။ ႁဝ်းၵေႃႈလူဝ်ႇဝူၼ်ႉဝူၼ်ႉၼႆၼႃႇ ယိူၼ်ႉ တီႈပိုၼ်ႉ တီႈပိုၼ်ႉ ဢူတ်းဢဝ် တီႈပိုၼ်ႉ တီႈပိုၼ်ႉ ဢူတ်းဢဝ်။ ပေႃးမၼ်းဢိမ်ႇမႃးယဝ်ႉၼႆၵေႃႈ မၼ်းၵေႃႈႁၢႆမၼ်းၵေႃႈ မိူၼ်ၼင်ႇလၢႆးဢၼ်ႁဝ်းယၢမ်ႈၼိုင်ယဝ်ႉ သင်မၼ်းပဵၼ်လၢႆးပၢႆႈဢွၵ်ႇၵႃႈၼၼ်ႉၼၼ်ႉ မၼ်းၽိုၼ်ႉသေတႃႉၵေႃႈ မၼ်းပဵၼ်လၢႆးပၢႆႈၵႃႈၼၼ်ႉ မၼ်းမိူၼ်ၼင်ႇ ပေႃးမၼ်းၼင်ႈ မၼ်းသၵ်းသၵ်းၵေႃႈယဝ်ႉဢႃႈ မၼ်းၶႂ်ႈပဵၼ်ၸိူင်ႉၼၼ်ၵႃႈၼၼ်ႉ။ မၢင်ပွၵ်ႈ ပေႃးဢဝ်ဢသုၽၶဝ်ႈမႃးၸမ်ၼႆၵေႃႈ မၼ်းပဵၼ်သမထၼၼ်ႉၼႃႇ။ ဢၼ်ၼၼ်ႉ ပေႃးၼမ်ပူၼ်ႉၼႆ သမ်ႉမၼ်းၵေႃႈႁႄႉဝိပသ်သၼႃႇ ပေႃးမၼ်းႁၢႆယဵၼ်ပႅတ်ႈလႄႈ ၸိူင်ႉၼၼ်ၼႆႉ ပေႃးဝႃႈသမထၼႃႇ ဢသုၽၼႆႉ မၼ်းတိုၵ်ႉပဵၼ်သမထလူး။ ပေႃးဝႃႈဢဝ်ပရမတ်ႉတႄႉတႄႉၼႆႉ လိူဝ်ၸႂ် လိူဝ်ဢူၵ်းလိူဝ်ၸႂ်ယူႇ။ မိူၼ်ႁဝ်းပဵၼ်ယေႃးၵႃႇတၢင်းပဵၼ်ၼႃႇ။ မိူဝ်ႈႁဝ်းပဵၼ်ယေႃးၵႃႇတၢင်းပဵၼ်ၼႃႇ ႁဝ်းလူဝ်ႇထူဝ်းယႃပၼ်မၼ်းၼႆႉ မၢင်ပွၵ်ႈၵိၼ်ယႃပၼ်မၼ်းဢမ်ႇႁၢႆ ၵေႃႈလႆႈထူဝ်းယႃပၼ်မၼ်းၼႃႇ။ မိူဝ်ႈထူဝ်းတႄႉၸဵပ်းဢေႃႈ။ ၵေႃႈၼႆ ပေႃးယႃမၼ်းၶဝ်ႈၵႂႃႇတၢင်းၼႂ်းၼႆႉ မၼ်းၵေႃႈၵွႆႈႁၢႆၼင်ႇၵဝ်ႇ။ ပေႃးႁဝ်းယိူၼ်ႉလႆႈမိူဝ်ႈႁူဝ်တူဝ်ငဝ်ႈပိုင်းမၼ်းၼႆၵေႃႈ မၼ်းၵေႃႈလီပေႉတူဝ်ပေႉၸႂ်မႃးၵွႆးၼင်ႇၵဝ်ႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၸႂ်ႁဝ်းမၼ်းဢမ်ႇၼိမ်ဢႃႈ၊ မၼ်းၵႂႃႇတိၵ်းတိၵ်းဢႃႈ၊ ၶၢႆႉၵႂႃႇၶၢႆႉမႃးတိၵ်းတိၵ်းဢႃႈ။ ဢၼ်မၼ်းတေတိုတ်ႉၸႂ်ႁဝ်းၼိမ်လႆႈၼႆၵေႃႈ ယွၼ်ႉပိူဝ်ႈဢၼ်ၼႆႉၵူၺ်းၼႃႇ၊ ယွၼ်ႉပိူဝ်ႈတုၵ်ႉၶဝေႇတၼႃႇၼႆႉၵူၺ်းၼႃႇ။ ပေႃးတူၺ်း တူၺ်း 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 တူၺ်းၵႂႃႇ တေမၼ်းတိုၼ်းႁႅင်းၶိုၼ်ႈတိၵ်းတိၵ်းၶႃႈ။ မၼ်းမီးတီႈဝႃႈ ႁဝ်းတေႁႃ မိူၼ်ၼင်ႇႁဝ်း မၼ်းပျႃးၼႄႁဝ်းဝႃႈ ႁဝ်းတေၶိုင်ပွင်ၵၢၼ်ၸိူင်ႉႁိုဝ် ၼႆၼၼ်ႉၼႃႇၼေႃႈ။ မၼ်းမႃးပျႃးၼႄႁဝ်းၼႃႇ ၵေႃႈၼႆ ၼိုင်ၵေႃႈတိုၵ်း ၽိုၼ်ႉၵေႃႈတိုၵ်း ႁဵတ်းႁဝ်းဝႃႈ ၼိုင်ၸိူဝ်ႉၵေႃႈတိုၵ်း ၶႂ်ႈၶႂ်ႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ မၼ်းၵေႃႈတိုၼ်းယွမ်းလူင်းၼႃႇ။ ပွင်ႇဝႃႈ မၼ်းမႃးပျႃးၼႄႁဝ်းလီၼႃႇ ဝႃႈၼၼ်။ ၵူၺ်းၵႃႈ ႁဝ်းလူဝ်ႇၶၢမ်ႇမႃးလႄႈ ပဵၼ်ႁိုဝ်ပဵၼ် တၢႆၵေႃႈတၢႆ ၸဵပ်းၵေႃႈၸဵပ်း ပုတ်းၵေႃႈပုတ်း ၶၢတ်ႇၵေႃႈၶၢတ်ႇလႄႈ ႁဵတ်းၸိူင်ႉၼႆၵွၼ်ႇၼႃႇ ၶိုၼ်းတေပေႉမၼ်းလႃႈ။ ပေႃးလွၵ်းလၢႆးၸိူင်ႉၼၼ်ၼႆႉ ပိူၼ်ႈႁွင်ႉဝႃႈ ပေႃးမၼ်းၵႂႃႇၸဵပ်းတီႈၵဝ်ႇတီႈလဵဝ် ပေႃးႁဝ်းၼင်ႈမိူဝ်ႈလႂ်ၵေႃႈ ပဵၼ်ၸိူင်ႉၼၼ်ၼႆ ပိူၼ်ႈႁွင်ႉ သၺ်ႇၺႃႇၼၶၼ်ႇထႃႇ ဝိတုၵ်ႉၶ ဝႃႈၼၼ်။ ပေႃးပဵၼ်ၸိူင်ႉၼၼ် လၢႆးမၼ်းတေလႆႈႁဵတ်းႁိုဝ်လႃႇ။ ဢဝ်သတိမႃးယူႇတီႈလူမ်းထူၺ်ႈၸႂ်၊ ဢဝ်ၼတႃႉၵႂႃႇတတ်းၸွမ်းတၢင်းလင်မၼ်း၊ ပေႃးဢမ်ႇႁဵတ်းလႆႈလႃးလႃးၼႆၵေႃႈ ပွႆႇၽႃႈၵမ်ႉမႃးတီႈလူမ်းထူၺ်ႈၸႂ်။ ပေႃးမၼ်းၸုမႃးပဵၼ်ဢၼ်ၼိုင်ႈဢၼ်လဵဝ် သမ်ႉၽႃႈလူမ်းထူၺ်ႈၸႂ်လႄႈ တူၺ်းၶိုၼ်းၼၼ်ႉၼႃႇ။ သင်ဝႃႈဢမ်ႇလႆႈလႃးလႃးၼႆၵေႃႈ ဝူၼ်ႉပဵၼ်ထၢတ်ႈလူမ်းၵေႃႈလႆႈ။ သင်ဝႃႈတီႈၵမ်းလိုၼ်းသုတ်းမႃးၵေႃႈ ဝၢင်းၵၼ်ၼၼ်ႉၼႃႇ၊ ပဵၼ်ႁိုဝ်ၵေႃႈပဵၼ်ၼႃႇ။ ၼိုင်ၵေႃႈၸဵပ်းယူႇလႄႈ ၽိုၼ်ႉၵေႃႈ ၼိုင်ၵေႃႈယင်းၸဵပ်းယူႇ ႁဵတ်းၸိူင်ႉၵေႃႈယင်းၸဵပ်းယူႇၵေႃႈ တူၺ်းလီလီဝႃႈ မၼ်းတေပဵၼ်ၸိူင်ႉႁိုဝ်ၼႆၵေႃႈ မၼ်းလူႉၼင်ႇၵဝ်ႇ။ လၢႆးမၼ်း ပေႃးဢမ်ႇပဵၼ်ၸိူင်ႉၼၼ်ၼႆ တႃႇတေႁဵတ်းႁႂ်ႈၸႂ်မၼ်းၼိမ် ၼိမ်လႆႈ မၼ်းၵႂႃႇတိၵ်းတိၵ်းဢႃႈ။ ၵမ်းၵေႃႈယဵၼ်ၼႆ ၵမ်းၵေႃႈၵႂႃႇတၢင်းၼႆႉတၢင်းၼႆႉ ၵေႃႈသၵ်ႉသႃႇၵႂႃႇၼၼ်ႉၼႃႇ။ ပေႃးႁဝ်းၼိုင်ပၼ်ၵေႃႈ ဝၢဝ်ၵႂႃႇၼၼ်ႉၼႃႇ။ ၵေႃႈၼႆႉ မၼ်းၼိုင်ၵေႃႈ တိူဝ်ႉၵေႃႈတူဝ် မၼ်းၸၢင်ႈႁဵတ်းသေၼႃႇ။ တေဝႃႈ မိူဝ်ႈၼိုင် ၼိုင်တူၺ်းလူး ပေႃးၼိုင်မႃးလႄႈၵေႃႈ ယၢမ်ႈႁၢႆၼႆႉ မၼ်းတေႁဵတ်းၸိူင်ႉႁိုဝ်ၼၼ်ႉၼႃႇ၊ မၼ်းမႃးပျႃးၼႄႁဝ်းၸိူင်ႉၼၼ်ၼၼ်ႉၼႃႇ။ ႁဝ်းၵေႃႈ လူဝ်ႇမေႃဢဝ်ၼၼ်ႉၼႃႇၼေႃႈ၊ လူဝ်ႇမေႃယွမ်းႁပ်ႉ။ ဢၼ်ယူႇႁူႉယူႇၵေႃႈ လူဝ်ႇယွမ်းႁပ်ႉ၊ လူဝ်ႇပဵၼ်တူဝ်ယွမ်းႁပ်ႉၼႆၵူၺ်း။ တႃႇတေမႃးယွမ်းႁပ်ႉလႆႈၼႆႉ မၼ်းငၢႆႈငၢႆႈဢႃႈ။ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ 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 ၸဵပ်း။ မိူၼ်ၼင်ႇ မိူဝ်ႈၵူႈပွၵ်ႈၼႆႉ မၼ်းၸဵပ်းတူဝ်ၼႆလႄႈ ႁဝ်းဝႃႈ ၵမ်းႁဵတ်းၵႂႃႇႁဵတ်းမႃး မၼ်းၸဵပ်းထိုင်ၸႂ်၊ ႁဵတ်းၵႂႃႇႁဵတ်းမႃး မၼ်းၸဵပ်းၵႂႃႇသဵင်ႈသဵင်ႈ၊ မၼ်းဢမ်ႇမီးတၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်းၵေႃႈ ဢမ်ႇမီးဢႃႈၼႆ။ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸႂ် တေလႆႈၸုၼ်ႉၸဵပ်းထႅင်ႈၼႆၼႆၵၼ်။ ပေႃးမၼ်းၽၢၼ်ႇသၢမ်ၶၼ်ႈတွၼ်ႈၼႆႉလႄႈၵေႃႈ မၼ်းၸင်ႇတေပဵၼ်ဢၼုလေႃးမၺၢၼ်ႇလႆႈ။ ၵူၺ်းၵႃႈ ႁႃလွၵ်းလၢႆးသိုဝ်ႈ ၸဝ်ႈႁဝ်းၵေႃႈ ဢဝ်ၸဵၼ်ႇၸႃးဝူၼ်ႉတူၺ်းလီလီ။ ဢၼ်လမ်ႇလွင်ႈၵေႃႈ ၸဝ်ႈႁဝ်းၼိုင်ၵေႃႈ မၼ်းဢမ်ႇႁၢႆဢဝ်ဢႃႈ။ တႄႉတီႈဝႃႈမၼ်း မၢင်ပွၵ်ႈလႄႈ ပေႃးမၼ်းၸဵပ်းမႃးၼႆ ပေႃးႁဝ်းယုၵ်ႉပၼ်ဢိတ်းၼိုင်ႈ သၵ်ႉသႃႇၼၼ်ႉၼႃႇၼေႃႈ။ ၵေႃႈၼႆ ယုၵ်ႉၵေႃႈဢမ်ႇသႃႇ ႁဵတ်းလၢႆးလႂ်ၵေႃႈဢမ်ႇသႃႇ တီႈတႄႉတႄႉ မၼ်းဢမ်ႇၶႂ်ႈႁဝ်းပၢႆႈၼၼ်ႉၼႃႇၼေႃႈ။ သမ်ႇမႃႇတိတ်ႉထိၼႆႉ ႁႂ်ႈမၼ်းၵိူတ်ႇၼၼ်ႉၼႃႇ ႁႂ်ႈၵိူတ်ႇသမ်ႇမႃႇတိတ်ႉထိဝႃႈ။ ယဝ်ႉၵေႃႈ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ တူဝ်လႂ် ၸွမ်းၼႆႉတီႈၵႃႈ။ ၵေႃႈၼႆ ပေႃးမိူဝ်ႈႁဝ်းယိူၼ်ႉလႆႈ တၢၼ်ႇတၢၼ်ႇတႄႉ ယိူၼ်ႉလႆႈယူႇ ဢၼတ်ႉတယူႇ ႁဵတ်းၵႂႃႇႁဵတ်းမႃး ဢၼတ်ႉတၵေႃႈ မၼ်းဢမ်ႇႁၢႆၼေႃႈ။ ပေႃးမၼ်းဢမ်ႇႁၢႆ ပဵၼ်ဢႅဝ်မႃးၼႃႇ ဢႅဝ်ၼႆႉပေႉၶိုၼ်ႈ ဢႅဝ်ၼႆႉပေႉၸဵပ်း ၼိုင်ပၼ်ဢိတ်းၼိုင်ႈလူးၼႆႉ ဢၼ်ႁဝ်းဝႃႈ ၼိုင်ပၼ်ဢိတ်းၼိုင်ႈလူးၼႆႉ ပဵၼ်မိတ်ႉသႃႇသင်ႇၵပ်ႉပဢဝ်ၼႃႇ တၢင်းဝူၼ်ႉပေႃးၽိတ်းဢဝ်ၼႃႇ။ ၵွပ်ႈပိူဝ်ႈႁဝ်းႁၼ်ဝႃႈမီးဢႅဝ် ၵွပ်ႈပိူဝ်ႈႁဝ်းႁၼ်ဝႃႈမီးၵူၼ်ႈ ၵွပ်ႈပိူဝ်ႈႁဝ်းႁၼ်ဝႃႈမီးၶႃၼႆႉၵေႃႈ ဢၼ်ၼႆႉတၢင်းႁၼ်ၽိတ်း ႁဝ်းဝႃႈမိတ်ႉသႃႇတိတ်ႉထိ။ တၢင်းဝူၼ်ႉၽိတ်းသမ်ႉ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ် ၵေႃႈၼႆ ႁဵတ်းၸိူင်ႉၵေႃႈလၢႆၼႃႇ။ ၵေႃႈၼႆ မၼ်းတေမႃးလွင်ႈၵၢၼ်သင်ထႅင်ႈ ယႃႇပေႁႂ်ႈမၼ်းလိူဝ်ၼၼ်ႉထႅင်ႈၵႃႈဝႃႈၼေႃႈ။ ပေႃးတေၽိုၼ်ႉၵေႃႈ ဢမ်ႇၸႂ်ႈမဵဝ်းမၼ်း။ ၼိုင်ၼႆႉၵေႃႈ ၶႅၼ်းၼႆႉၼိုင်ႈ ၵေႃႈပေႃးတေၽိုၼ်ႉ ႁဵတ်းၵႂႃႇႁႂ်ႈမၼ်း မၼ်းတေသင်ႇႁႂ်ႈၽိုၼ်ႉဢၼ်ၼၼ်ႉ။ ၽိုၼ်ႉၼႆႉ တေသၵ်ႉသႃႇယူႇ မိူဝ်ႈလႂ်ၵေႃႈ ၸဵပ်းဢဝ်ၼႆၼႆႉ မၼ်းတေဢဝ်ဢႃႈ။ ဢၼ်ၼၼ်ႉၼႆႉ ယႃႇပေယွမ်းလႃးလႃး။ ၵေႃႈၼႆ ပေႃးဢမ်ႇယွမ်းလႃးလႃး မၼ်းဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၵေႃႈၵႃႈလႆႈယွမ်း မၼ်းၵေႃႈၵႃႈလႆႈယွမ်းႁဝ်းၵူၺ်း။ တႄႉႁဝ်းလူဝ်ႇၽိုၵ်းႁဵတ်းၸိူင်ႉၼႆၵေႃႈ လီလီ မၼ်းလီလီမႃးၵူၺ်း။ ၶႅမ်ႉဢေႃႈ။ ၸဝ်ႈၸၢႆးလူး ပဵၼ်ႁိုဝ်။ ပဵၼ်ၼႆ မႃးၸၢႆးၵၼ်။ ဢေႃႈ လႆႈယိၼ်းၵမ်းၼႆႉ ၸဵပ်းၼႆၼေႃႈ။ ၸဵပ်းၶႃႈ။ ၶႅမ်ႉ။ ပေႃးမိူဝ်ႈၶႂ်ႈႁၼ် မွင်းၶႂ်ႈႁၼ်ၼေႃႈ။ ပေႃးႁၼ်ယဝ်ႉ သမ်ႉၵူဝ်ၼေႃႈ။ ပေႃးယူႇတႃႈၶီႈလဵၵ်း သမ်ႉဝႃႈ တြႃးႁၢႆၼႆၼေႃႈ။ တြႃးႁၢႆၵေႃႈမီးဝႃႈႁေး။ မႃးၵၢတ်ႇၵူဝ် ပွၵ်ႈမႃးမူတ်းယဝ်ႉၼေႃႈ။ ပေႃးပူႇမႃးယူႇၼႂ်းၼၼ်ႉၼေႃႈ။ ၶႃႈၼႃႇ လုၵ်ႈၵမ်းၼႆႉ ၸဝ်ႈႁဝ်းလူဝ်ႇၶတ်းၸႂ်ႁဵတ်းၵႂႃႇၵၼ်ၼႃႇ၊ လူဝ်ႇၶၢမ်ႇၵၼ်ၼႃႇ၊ လၢင်းမႃးလီယဝ်ႉလူး။ ဢၼ်ယႂ်ႇယႂ်ႇတႄႉ လူဝ်ႇႁဵတ်းၼမ်ၼမ်မၼ်းၼႃႇ။ ႁဝ်းလၢတ်ႈၼမ်ၵေႃႈ သုၵ်ႉသၢပ်ႉၼမ်၊ တူၺ်းၼမ်ၵေႃႈ သုၵ်ႉသၢပ်ႉၼမ်ၼေႃႈ။ လူဝ်ႇၶတ်းၸႂ်ႁဵတ်း ႁဵတ်း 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 ၼႃႈတီႈႁဝ်းတႄႉ ထိုင်ၶၢဝ်းယၢမ်းၶိုၼ်ႈႁဵတ်းၵေႃႈ လူဝ်ႇႁဵတ်း ႁဵတ်း ႁဵတ်း မၼ်းတေလႆႈထူပ်းတြႃး။ တၢင်ႇမဵဝ်းလူး မီးယင်ၵႃႈ ၶႅမ်ႉၼေႃႈ။ ၶႅမ်ႉၵူႈမဵဝ်း။ ၸဝ်ႈ မိူၼ်သွင်ၵေႃႉၶႃႈ တီႈဝႃႈၼၼ်ႉၸႃႉ။ တီႈၵူၼ်းၵေႃႉဝႆႉ။ သွင်ၵေႃႉၸိူင်ႉႁိုဝ်လႃႇ၊ ဢတ်ႉတၵွင်ႈ ဢၼတ်ႉတၵွင်ႈ ၸိူင်ႉၼႆႁႃႉ။ ၼႃႇ ဢတ်ႉတဝႃႈ ၶႃႈၵဝ်ၼႆၼေႃႈ၊ ဢၼတ်ႉတ မၼ်းၸႂ်ႈၼႆၼေႃႈ။ ၶႃၵဝ် ဢမ်ႇၸႂ်ႈ။ ႁဵတ်းၵႂႃႇမႃး ၶႃမိူဝ်းၼၼ်ႉ ႁဵတ်းၵႂႃႇမႃး ၶႃၵဝ်တႄႉၼႆႉ ၼိုင်ႈပၼ်ဢိတ်းၼိုင်ႈ သုမ်းမၼ်းယဝ်ႉၼႃႇၼၼ်ႉၸဝ်ႈ ၼေႃႈ။ သုမ်းမၼ်းယဝ်ႉၼႃႇၼၼ်ႉ မိတ်ႉသႃႇတိတ်ႉထိၵိူတ်ႇယဝ်ႉလူး ပဵၼ်ၶႃၵဝ်ၸဵပ်းၼႆႉ ပေႃးၶႃၵဝ်ၸဵပ်းၵေႃႈ ၼိုင်ႈပၼ်ဢိတ်းၼိုင်ႈလႄႈၼႆၵေႃႈ ၸဝ်ႈႁဝ်းၼင်ႈတြႃးမႃး ႁိုင်လႄႈ ပိူၼ်ႈမူတ်းယဝ်ႉၼႆ သမ်ႉယိၼ်းၵႃႈသဵင်ၸဝ်ႈႁဝ်းၵၼ်ၼၼ်ႉၼႆႉ ၶူတ်ႉၶတ်း ၶူတ်ႉၶတ်း ၶူတ်ႉၶတ်းၼႆႉ။ ပေႃးမိူၼ်ၼင်ႇၵႆႇငွမ်းၶႆႇ မၼ်းၵေႃႈ ပေႃးဢမ်ႇတႅၵ်ႇ ဢီႈပွၵ်ႈဢႃႈ။ သဵင် ဢႃႇၼႃႇ ပေႃးဢမ်ႇမီးတၢင်းဢႃႇၼႃႇႁဵတ်းၼႆၼေႃႈ။ ပေႃးတီႈလႂ်တႄႉ ႁဝ်းယႃႇပေၵႂႃႇလၢတ်ႈပိူၼ်ႈၼႃႇ ဢၢႆပိူၼ်ႈ။ ႁဝ်းၵႂႃႇသွၼ်တြႃးပိူၼ်ႈၼႆႉ ႁဝ်းသမ်ႉၼိုင်ၼႄပိူၼ်ႈၼႆႉ ပိူၼ်ႈၶႂ်ႈၶူဝ်ဝႆႉၼၼ်ႉ။ ပေႃးမိူဝ်ႈလႂ် ႁဝ်းဢမ်ႇၼိုင်လႆႈမႃး ႁဝ်းပူၼ်ႉမႃးၼႆႉ လီၵႂႃႇၵႂႃႇလၢတ်ႈဢႃႈ။ ပေႃးမၼ်းယူႇတၢင်းလင်ႁဝ်းၼႆႉ ဢူဝ်ႈ မၼ်းဢမ်ႇလၢတ်ႈတြႃး ဢမ်ႇၼိုင်ၼႄႁဝ်းၼႆႉ ၵႂႃႇၼၼ်ႉမၼ်းၼႃႇ။ ၸဝ်ႈႁဝ်းၶႃႈလူး ၸဝ်ႈၸၢင်ႈ ပဵၼ်ႁိုဝ်ၽွင်ႈၶႃႈ လႆႈ ဢေႃႈ တႄႉႁဝ်းယင်းၽိုၼ်ႉ မိူဝ်ႈၽိုၼ်ႉဝႃႈ ဢၼ်လမ်ႇလွင်ႈၼႆႉ တႄႉႁဝ်းလိုမ်း မၼ်းပဵၼ်သင် ယူႇၶိုၼ်းၼႆႉ မၼ်းတိုၼ်းယွမ်းႁပ်ႉၵႂႃႇလၢႆလဵဝ်ဢႃႈ။ ႁဝ်းဝႃႈ မၼ်းၸမ်ပဵၼ် တွင်ႈၵႂႃႇတွင်းယုၵ်ႉဝႃႈၼႃႇ မၼ်းၸမ်ပဵၼ်။ ႁဝ်းဝႃႈ ဝူၼ်ႉလွင်ႈဢၼတ်ႉတ ဢၼတ်ႉတ မၼ်းၸဵပ်းၶႃ ၶႃဢမ်ႇမီး ဢၼတ်ႉတ ၼႃႇ။ မၼ်းယင်းပႆႇၼိမ်ၼၼ်ႉၼႃႇ။ မၼ်းၶၢတ်ႇႁိုင်ယဝ်ႉလူးၸဝ်ႈ၊ မၼ်းၶၢတ်ႇပတိပတ်ႉႁိုင်ယဝ်ႉၼေႃႈ။ မၼ်းလႆႈႁဵတ်းတႄႉတႄႉၼၼ်ႉၼႃႇ၊ မၼ်းႁဵတ်းမၢၼ်ႇၼၼ်ႉၼႃႇ၊ မၼ်းထိုင်လႆႈသွင်ၼၼ်ႉၼႃႇ ႁဝ်းဝႃႈ။ မၼ်းလႆႈၼိုင်ႈၼႆ ၵႃႈၼၼ်ႉၼႆႉ ၼိုင်ႈပၢႆဢိတ်းလႄႈ။ ၶူင်တီႈ ၶူင်တီႈ ပိူဝ်ႈဝႃႈမၼ်းၵၢဝ်ႈၼႃႈ။ တၢၼ်ႇယူဝ်းသိၼ်ႇၼေႃႈ သၢႆၸိူၵ်ႈမၼ်းၵွင်ႉဝႆႉလၢႆၽၢႆႇ။ ႁႃၶၢဝ်းယၢမ်းမႃးၸွမ်း။ ၵေႃႈ ဢယေးယႂ်ႇတႄႉၵေႃႈ ႁႃၶၢဝ်းယၢမ်းၼၼ်ႉၼႃႇၼေႃႈ။ ပေႃးဝႃႈ ႁိုင်ႁိုင် မၼ်းပဵၼ်လႆႈၼၼ်ႉၵေႃႈ လႆႈမွၵ်ႈၶွတ်ႉၼိုင်ႈဢႃႉ ၵေႃႈၶႅၼ်းလီၼၼ်ႉ။ ပေႃးဝႃႈမၼ်း ႁဝ်းဢမ်ႇတွင်ႈဝၢင်းၶပ်းဝႃႈ ယူႇပဵၼ်လိူၼ်၊ ဢမ်ႇတွင်ႈဝၢင်းၶပ်းဝႃႈ ယူႇပဵၼ်ဝႃႇ၊ ဢမ်ႇတွင်ႈဝၢင်းၶပ်းဝႃႈ ယူႇပဵၼ်ပီၼႃႇ။ ၶႄႈၶွတ်ႉလဵဝ် ပီၼိုင်ႈၼႆႉ ႁႂ်ႈမၼ်းလႆႈၼၼ်ႉၼႃႇ ၶွတ်ႉၼႃႇ။ ပေႃးဝႃႈ တွၼ်ႈၼႆႉၵႂႃႇၵေႃႈ ႁဝ်းတေၸႃႉပိုတ်ႇယဝ်ႉၼႃႇ တႃႈၶီႈလဵၵ်း လိူၼ်ၵုမ်ႇၽႃႇ ယဝ်ႉၵေႃႈ ၼႃးယိူင်း လိူၼ်မီးၼႃး၊ ၵၢတ်ႇၵူႇ လိူၼ်မေႇသႃႇ လိူၵ်ႈဢဝ်လူး ဢူဝ်ႇၶေႇ။ ဢၼ်ယႂ်ႇယႂ်ႇတႄႉ ၸဝ်ႈႁဝ်းလူဝ်ႇႁႃဝေးလႃး ၶႃႈၼႆႉၵေႃႈ ႁဝ်းဝႃႈ ႁဝ်းဢမ်ႇၸမ်ပဵၼ်တွင်ႈဝႃႈ ၵိုင်ႉၵၢင်ႉဢၼ်လႄႈ ပွႆႇၽႃႈတႄႉ ဢမ်ႇဝႃႈၼင်ႇၵဝ်ႇ။ မၼ်းလႆႈၶဝ်ႈၶႂႃႉတႄႉ ပွၵ်ႈသွင်ပွၵ်ႈ မၼ်းမီးၸိူဝ်ႉမီးၽၼ်းဝႆႉ။ မၼ်းၸိူင်ႉၼႆ ႁဝ်းဝႃႈ ႁဝ်းမီးယေႃးၵႃႇ တၢင်းပဵၼ်တၢင်းသင် တီႈဢၼ်မဵဝ်းပိူၼ်ႈယႃယၢပ်ႇၼႆၵေႃႈ ပေႃးႁဝ်းလႆႈထူပ်းတြႃးၼႆၼႆႉ မၼ်းၵေႃႈမေႃႁၢႆၼင်ႇၵဝ်ႇ၊ မၼ်းမေႃၽၢၼ်ႇဝိၵိတ်ႉတူဝ်ၼၼ်ႉၼင်ႇၵဝ်ႇ။ ပေႃးမၼ်းၸႂ်ႈ မၼ်းထိုၵ်ႈတၢႆတႄႉ ႁဝ်းဝႃႈၼေႃႈ ဝႃႈသိုဝ်ႈသိုဝ်ႈၵေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ၶႃႈဝႃႈၼႆႉ ၼႂ်းၶေႃႈတြႃးတႄႉ မၼ်း ၶႃႈလပ်ႉလွင်း မၼ်းတၢႆၼႆၶႃႈ 11 ဝၼ်းၼႆတႄႉ။ ႁဝ်းဢမ်ႇၸႂ်ႈဝႃႈ တႄႉႁဝ်းလူဝ်ႇမႃးယူႇပဵၼ်လိူၼ်လႄႈ လူဝ်ႇပွႆႇၽႃႈမၼ်းမူတ်းလႄႈလႄႈ လူဝ်ႇမႃးယူႇပဵၼ်ပီ ႁဝ်းဢမ်ႇဝႃႈလူး။ ႁဝ်းၶႂ်ႈဝႃႈ ၶွတ်ႉၼိုင်ႈသွင်ၶွတ်ႉၸိူင်ႉၼႆၼႃႇ။ ၼႂ်းၶၢဝ်းၶွတ်ႉဝိပသ်သၼႃႇၵူၺ်းၶႃႈ။ ပေႃးဝႃႈၸဝ်ႈႁဝ်းၵေႃႈ ဢမ်ႇပႆႇလႆႈၶဝ်ႈတႄႉတႄႉၼႆႉ ၼႂ်းၶွတ်ႉၼႆႉၼႃႇ။ ပေႃးၶဝ်ႈတူၺ်းၵေႃႈ တိုၼ်းႁူႉမႃး၊ မၼ်းၵေႃႈတိုၼ်းပပ်ႉပုင် မၼ်းပဵၼ်သမရုၼ်းၵႂႃႇၼႂ်းမၼ်းတူဝ်မၼ်းၼေႃႈ။ ပေႃးဝႃႈမၼ်း ႁဝ်းဝႃႈ တိုဝ်ႉတၢင်းၶၢဝ်းယၢမ်းမၼ်း မၼ်းမီးယူႇလူး ၼေႃႈ။ 11 ဝၼ်းၵူၺ်း ႁဝ်းဝႃႈၼေႃႈ ၶွတ်ႉလႂ်ၼႆႉ ႁိုဝ်ႁႃ ႁိုဝ်မၼ်းလႆႈၼၼ်ႉၼႃႇ။ တႃႈၶီႈလဵၵ်းႁႃႉ ယဝ်ႉၵေႃႈ ပေႃးတႃႈၶီႈလဵၵ်းၶဝ်ၵေႃႈ ၵၢတ်ႇၵူႇႁႃႉ ၼႃးယိူင်းႁႃႉ ဢဝ်ၸဝ်ႈႁဝ်းသၢင်ႇထုၵ်ႇဝႃႈၼၼ်ႉၼႃႇၼေႃႈ။ သၢမ်တီႈၼႆႉ ပေႃးဝႃႈႁဝ်းႁဵတ်းၸွမ်းၵၼ်ၵေႃႈ မၼ်းၸုင်ၸၼ်ၵၼ်ၸွမ်းမၼ်းၼႃႇ။ ပေႃးႁဵတ်းတၢင်းၵွႆးၼႆႉ ဢူဝ်ႈ မၼ်းဢမ်ႇငၢႆႈၶႃႈၸဝ်ႈ။ ယၢပ်ႇ ယူႇသွင်သၢမ်ပႃး ၶႅၼ်းႁၢႆႉဢႃႈ။ ပေႃးဢမ်ႇႁဵတ်း ပေႃးမၼ်းဢမ်ႇၸႂ်ႈတီႈႁဵတ်းၼႆၵေႃႈ ၶႅၼ်းႁၢႆႉဢႃႈ။ ပေႃးဝႃႈဢႃႇယုမၼ်းၼမ်ဢႃႈၼေႃႈ။ ပေႃးဝႃႈ ပေႃးမႃးယူႇၸွမ်းၵၼ်ၼႆႉ ႁဵတ်းၸွမ်းၵၼ်ၵႂႃႇၼႆၵေႃႈ မၼ်းၵေႃႈမီးႁႅင်း မီးၵေႃႉမီးၵူႈ ၶႅၼ်းၼႆႉၼိုင်ႈၼၼ်ႉၼႃႇ။ လီဢႃႈ။ မႄႈတၢၼ်းလူႇလူး ပဵၼ်ၼိုင်ႈ။ ၸဵပ်း မႄႈပွၵ်ႈမႃးၶိုၼ်းၼေႃႈ ၸိူင်ႉၼၼ်ၼေႃႈ။ ၼၼ်ႉၼႃႇ မၼ်းလူဝ်ႇႁတ်းတေႃႇသူႈမၼ်းၼႃႇ၊ မၼ်းလူဝ်ႇႁႃတူဝ်ၼၼ်ႉၼႃႇ တႄႉတႄႉ။ ၸဵပ်းႁႅင်းၶိုၼ်ႈ ႁႅင်းၶိုၼ်ႈ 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 ၵိုဝ်းလီၶိုၼ်ႈၼၼ်ႉၼႃႇ၊ ယႃႇပေၵူဝ်တၢႆၵေႃႈယဝ်ႉဢႃႈ။ မၼ်းမႃးတီႈႁူဝ်ၸႂ်ၵေႃႈယဝ်ႉ မၼ်းၸဵပ်းတၢင်းတႂ်ႈၵေႃႈယဝ်ႉ မၼ်းၸႂ်ႁဝ်းႁိုဝ်မဵဝ်းၼၼ်ႉၼႃႇ။ ပုတ်းၵေႃႈပွႆႇမၼ်းပုတ်း ၶၢတ်ႇၵေႃႈပွႆႇမၼ်းၶၢတ်ႇ ယူႇတီႈၵူဝ်ၼၼ်ႉၼႃႇ မၼ်းလူဝ်ႇႁဵတ်းၸိူင်ႉၼႆတိၵ်းဢႃႈ။ လီယဝ်ႉ မႄႈၸိင်ႇလူး ပဵၼ်ႁိုဝ်။ တူၺ်းတီႈမၼ်းတွတ်ႇဢႃႈ မၼ်းတေမီးတူဝ်တွတ်ႇဝႆႉဢႃႈ မႃႇၼႃႉမၼ်းႁူမ်ႇဝႆႉဢႃႈၼၼ်ႉ တူၺ်းတီႈမၼ်းတွတ်ႇဢႃႈ။ ၼႂ်းၼၵ်းၼၼ်ႉၵေႃႈ မၼ်းတေမီးဢၼ်တွတ်ႇဝႆႉ မိူၼ်ၶဵမ်ၼႃႇလီႇၼႆႉ ႁဝ်းၵေႃႈတူၺ်းႁႂ်ႈမၼ်းႁၼ် သွၵ်ႈႁႂ်ႈမၼ်းႁႃတူဝ်ၼၼ်ႉ။ ပေႃးဝႃႈၼင်ႈလၢႆလၢႆ မၼ်းၸဵပ်းၵေႃႈ ပေႃးဝႃႈၼင်ႈတၢင်ႇမဵဝ်းလႄႈ မၼ်းၸဵပ်းၵေႃႈ လူဝ်ႇႁႃပဵၼ်ႇတူၺ်းၼင်ႈတၢင်ႇမဵဝ်းၼၼ်ႉၼႃႇၼေႃႈ။ ႁဝ်းယၢမ်ႈဢဝ်သၢႆႉမႃးၶႂႃၼႆၵေႃႈ ဢဝ်သၢႆႉၶိုၼ်ႈ ဢဝ်ၶႂႃၶိုၼ်ႈသၢႆႉၼၼ်ႉၼႃႇ။ ၼင်ႈမႁႃႇပလိင်ႇၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းဢဝ်ၶႂႃမႃးထပ်းသၢႆႉ သၢႆႉမႃးထပ်းၶႂႃ မိူဝ်ႈလဵဝ်ၼႆႉ ပဵၼ်ၸိူင်ႉဢဝ်ၶႂႃမႃးၼင်ႈဢွၼ်တၢင်း ဢဝ်သၢႆႉမႃးဢွၼ်တၢင်းၼႆ ၵွႆႈထပ်းၶႂႃ။ ဢမ်ႇၸႂ်ႈၼင်ႈဝႃႈ ဢဝ်ၶႂႃၼႆႉတၢင်ႇလိုၼ်းၼေႃႈ။ ၵေႃႈၼႆ ပေႃးဢဝ်သၢႆႉတၢင်ႇလိုၼ်းၼေႃႈ ၸင်ႇယၢမ်ႈႁဵတ်း။ ဢမ်ႇၸႂ်ႈ ၵမ်ႈၼမ်ၼႆႉ ဢၼ်လႂ်ၼမ်လိူဝ်ၵၼ်။ ဢမ်ႇၸႂ်ႈ ဢမ်ႇၸႂ်ႈ ႁဝ်းဝႃႈၼင်ႈၶတ်းၽဵတ်းၼႆႉ မၼ်းတေမီးၼီးမၼ်းယူႇၼႃႇ။ ပေႃးဝႃႈႁဝ်းမိုတ်ႈဢၼ်ၶႂႃတၢင်ႇတၢင်းလိုၼ်းသုတ်း ဢၼ်ၼၼ်ႉၼမ်လိူဝ်ပိူၼ်ႈၼႆ ႁဝ်းသမ်ႉၶိုၼ်းလူဝ်ႇပဵၼ်ႇဢဝ်သၢႆႉမႃးၶႂႃ။ မိူဝ်ႈႁူဝ်လူႇမၼ်းတႄႉ ဢၢပ်ႈဢမ်ႇၸဵပ်းၼႃႇ၊ ပေႃးႁိုင်ႁိုင်ၵႂႃႇ ပေႃးမၼ်းမိုတ်ႈၵႂႃႇ မၼ်းၸဵပ်းၶိုၼ်းၼႃႇ။ ၼႆႉ ပေႃးႁဝ်းႁဵတ်းပွၵ်ႈသွင်ပွၵ်ႈ မိူၼ်ၵၼ်ၵေႃႈ ဢမ်ႇၸႂ်ႈ။ ဢူဝ်း တႃႇဝႃႈ မၼ်းၶႂ်ႈငိုတ်ႈငတ်ႈ မၼ်းၶႂ်ႈၼၼ်ႉဢီႈဢီႈတိူဝ်ႉ မိူဝ်ႈႁဵတ်းမႂ်ႇမႂ်ႇၼႆႉ မၼ်းၶႂ်ႈယူႇယၢပ်ႇဢီႈဢီႈတိူဝ်ႉ။ ၼၼ်ႉၼႃႇ မႄႈႁဝ်းသမ်ႉဝႃႈမိူၼ်ၵၼ် မၼ်းမိူၼ်ၼင်ႇ ပေႃးပွၵ်ႈသွင်ပွၵ်ႈၼႆႉ သင်မိူၼ်ႁၼ်သင်ၼႃႇ မၼ်းမိုတ်ႈၼၼ်ႉၼႃႇ။ ၵေႃႈၼႆ ပေႃးႁဝ်းၽိုၵ်းၵႂႃႇႁိုင်တိၵ်းတိၵ်း ဝၼ်းသွင်ဝၼ်း သၢမ်ဝၼ်း သီႇဝၼ်း ယႃႇပေပဵၼ်ႇ။ ဝူင်ႈၼိုင်ႈသွင်ဝူင်ႈ လိူၼ်သွင်လိူၼ် ပွၵ်ႈမႃးၶိုၼ်းၼႃႇ ၸဵပ်း။ ဢေႃႈ မိူဝ်ႈႁဝ်းႁဵတ်းမႂ်ႇမႂ်ႇၼႆႉ မၼ်းၶႂ်ႈယၢပ်ႇဢိတ်းၼိုင်ႈ ၸႂ်မၼ်းၶႂ်ႈႁပ်ႉ ယဝ်ႉၵေႃႈ မၼ်းဢၢပ်ႈမိူၼ်ၶႂ်ႈႁၼ်ၸဵပ်း ဢၢပ်ႈမိူၼ်ၼင်ႇ မိူၼ်ၵၼ်ၵူၺ်းလူး တီႈတႄႉမၼ်းမိူၼ်ၵၼ်။ ပေႃးႁဝ်းတူၺ်း ႁဝ်းၸႂ်ႉၵႂႃႇၶၢဝ်းယၢမ်း ဢၢၼ်ႇႁူဝ်ဝူင်ႈ ဢၢၼ်ႇႁူဝ်လိူၼ် ႁူဝ်ၼၼ်ႉမႃး ႁဝ်းဢမ်ႇပဵၼ်ႇၼႆ ၸဵပ်းၼႆႉ ပွၵ်ႈမႃးၶိုၼ်းၼႃႇ။ ၸၢမ်းတူၺ်း မႄႈၸၢမ်းတူၺ်း တီႈတႄႉၼႆႉ မၼ်းလူဝ်ႇႁၼ်ၸဵပ်းၵူၺ်းလူး။ ပေႃးမၼ်းႁၼ်ၸဵပ်းၼႆ မၼ်းႁႃယၢပ်ႇၼႃႇၼႆႉ တြႃးၼႃႇ မၼ်းၸင်ႇဢဝ်ယၢင်ႇႁဵတ်းတြႃးၼႃႇ။ တီႈၵႂႃႇတူၺ်းၸႂ်ၼႆႉၵေႃႈ ၸႂ်ၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇလူး၊ မၼ်းတူၺ်းယၢပ်ႇၼႃႇ။ ႁဵတ်းၵႂႃႇႁဵတ်းမႃးၵေႃႈ ၶၢမ်ႈပႅတ်ႈလႄႈ သမႃႇထိၶဝ်ႈဢေႃႈၼၼ်ႉၼႃႇ၊ ယဵၼ်ပႅတ်ႈလႄႈ ၼိမ်ပႅတ်ႈလႄႈ ၸိူင်ႉၼၼ်ၵူၺ်း။ မိူၼ်ၾႆးမၼ်းလုၵ်ႉၵေႃႈ ၼမ်ႉမၼ်းၽူတ်းယဝ်ႉၼႃႇ။ မၼ်းၵေႃႈယဵၼ်ပႅတ်ႈၸိူင်ႉၼၼ်ၵူၺ်းၼႃႇ။ မႆႈၵေႃႈမႆႈတႄႉ သႅပ်ႇၵေႃႈသႅပ်ႇတႄႉ လုၵ်ႉၵေႃႈလုၵ်ႉတႄႉၵေႃႈ လိူဝ်သေယဵၼ်ၼႆႉ ပဵၼ်သမႃႇထိၵေႃႈ မၼ်းမီးဢၼ်ထႅင်ႈဢေႃႈ။ ဢေႃႈ လီယဝ်ႉ မႄႈဝႃႈလူး ဝႆႉၼိူဝ် ၼေႃႈ မၼ်းပဵၼ်သမႃႇထိၶဝ်ဝႆႉၼႃႇ၊ သမႃႇထိမၼ်းပႃးၸွမ်းဢႃႈ။ ဢၼ်ၼဵတ်းဢၼ်သၢၼ်ႇၼႆႉ မၼ်းပဵၼ်ထၢတ်ႈလူမ်းၼႃႇ၊ မၼ်းၸဵပ်းတႄႉတႄႉၼႃႇ။ မၢင်ပွၵ်ႈၵေႃႈ သမႃႇထိ ထိၼမိတ်ႉထမၼ်းႁူမ်ႇ၊ မၢင်ပွၵ်ႈ မိူၼ်ၼင်ႇႁဝ်းဝူၼ်ႉ ၵႂႃႇ ႁိူဝ်ႉ ၵိုင်ႉၵၢင်ႉႁၢႆပႅတ်ႈလႄႈ မၼ်းၸဵပ်းတႄႉတႄႉၼႃႇ မၢင်ပွၵ်ႈၼႃႇ မၼ်းသႃႇၼႆႉ ပေႃးဝူၼ်ႉဝူၼ်ႉဝူၼ်ႉၵႂႃႇ ႁိူဝ်ႉ ပေႃးလိုမ်းၵႂႃႇ ပေႃးႁၢႆပႅတ်ႈယဝ်ႉဢႃႈ။ ၼႆႉပိူၼ်ႈႁွင်ႉဝႃႈ သမႃႇထိမၼ်းႁူမ်ႇငမ်းဝႆႉ ပွင်ႇဝႃႈ ဝေႇတၼႃႇမၼ်းၸဵပ်းတႄႉတႄႉ မၼ်းလႆႈပဵၼ် တုၵ်ႉၶမၼ်း တုၵ်ႉၶတႄႉတႄႉ လႆႈပဵၼ်။ ပေႃးၸိူင်ႉၼၼ် သမ်ႉတေလႆႈႁဵတ်းႁိုဝ်ၼႆ လူဝ်ႇပိၼ်ႇလၢႆးၼင်ႈမၼ်း မိူၼ်တီႈဝႃႈမႄႈၸိင်ႇၼၼ်ႉၼႃႇ ၼင်ႈယူဝ်းယူဝ်း ၼင်ႈမႁႃႇပလိၼ်ႇၼႃႇ မႁႃႇပလိၼ်ႇလႆႈဢႃႈ။ ၼင်ႈယူဝ်းယူဝ်းၼႆႉ ဢဝ်ၶႂႃတၢင်ႇသၢႆး ဢဝ်သၢႆးတၢင်ႇၶႂႃ။ ဢေႃႈ ဢဝ်ဝႃႈ ဢၼ်လႂ်မၼ်းတၢင်ႇၼႆႉ မၼ်းႁၼ်ၸဵပ်းဝႆႉၼႆႉ မၼ်းလူဝ်ႇႁဵတ်းဢၼ်ၼၼ်ႉၼၼ်ႉၼႃႇ။ ပေႃးဢဝ်သၢႆးမႃးၶႂႃၼႆႉ မၼ်းၸဵပ်းႁႅင်းၵႂႃႇ ႁဝ်းလူဝ်ႇႁဵတ်းၸိူင်ႉၼၼ်တိၵ်းတိၵ်းဢႃႈ။ ပေႃးဝႃႈမၼ်းၸဵပ်းၼႆ ႁဝ်းသမ်ႉၶိုၼ်းလူဝ်ႇဢဝ်ၶႂႃမႃးသၢႆး တၢင်ႇႁႂ်ႈမၼ်းသုင်သုင်ဢိတ်းၼိုင်ႈ ၶိုၼ်ႈမႃးတီႈငဝ်ႈၶႃၼႆႉၵမ်းလဵဝ်ဢႃႈ။ ယႃႇပေတၢင်ႇထမ်ႇမတႃႇ။ ပေႃးၸိူင်ႉၼၼ် လႆႈႁၼ်မႃး။ တၢင်ႇလွင်ႈၼၼ်ႉ ဢမ်ႇမီးသင်ၵႃႈ။ တီႈၼႆႈၵေႃႈၼေႃႈ ပေႃးဢမ်ႇမီးသင်ၵေႃႈ။